ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܕܣܕܪܐ ܕ11. ܐܕܝܘܡ ܒܬ ܫܩܠܚ ܕܪܫܐ ܚܕܬܐ، ܗܘ ܕܝܠܗ ܕܪܫܐ ܕ15. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ، ܡܨܘܬ ܗܘܐ ܠܝ ܒܘܬ ܚܕܟܡܐ، ܡܨܚ ܐܡܪܚ ܒܘܬ ܝܘܩܪܐ، ܗܘ ܕܝܠܗ ܚܝܠܐ ܕܢܛܝܦܘܬܐ ܐܪܥܝܬܐ ܥܠ ܓܘܫܡܐ، ܘܐܡܝܪ ܗܘܐ ܠܝ ܐܝܬܢ ܦܘܪܫܘܢܝܐ ܒܝܠ ܟܠ ܡܢ ܝܘܩܪܐ ܘܟܘܬܠܐ، ܝܥܢܝ ܠܐ ܡܨܚ ܐܡܪܚ ܝܘܩܪܐ ܝܠܗ ܟܘܬܠܐ ܘܟܘܬܠܐ ܝܠܗ ܝܘܩܪܐ. ܝܘܩܪܐ ܝܠܗ ܚܝܠܐ ܕܢܛܝܦܘܬܐ ܥܠ ܓܘܫܡܐ. ܟܘܬܠܐ ܠܐ، ܝܠܗ ܟܡܝܘܬܐ ܕܗܘܠܐ ܕܐܝܬܢ ܓܘ ܕܚܕ ܓܘܫܡܐ. ܟܡܐ ܗܘܠܐ ܐܝܬ ܓܘ ܓܘܫܡܐ. ܗܘ ܝܠܗ، ܐܘ ܚܕ ܦܘܪܫܘܢܝܐ ܝܠܗ ܒܝܠ ܟܘܬܠܐ ܘܝܘܩܪܐ. ܗܠܒܬ ܟܘܬܠܐ ܟܡܝܘܬܐ ܡܢܝܢܝܬܐ ܝܠܗ، ܠܝܬ ܠܗ ܨܘܒܐ، ܐܠܐ ܝܘܩܪܐ ܝܠܗ ܟܡܝܘܬܐ ܨܘܒܝܬܐ، ܐܝܬ ܠܗ ܨܘܒܐ. ܨܘܒܐ ܕܝܗ ܗܡܫܐ ܨܘܒܐ ܕܝܘܩܪܐ ܗܘܐ ܨܘܒ ܠܬܚܬ. ܠܬܚܬ ܗܘܐ، ܨܘܒܐ ܕܝܗ ܗܘܐ ܠܬܚܬ ܟܠ ܥܕܢܐ. ܟܠ ܥܕܢܐ ܗܘܐ ܠܬܚܬ ܨܘܒܐ ܕܝܗ. ܟܘܬܠܐ ܝܠܗ ܟܡܝܘܬܐ ܣܬܝܬܐ ܝܠܗ، ܠܐ ܡܫܚܠܦܐ، ܒܫܚܠܦܬܐ ܕܕܘܟܬܐ ܕܓܘܫܡܐ ܠܐ ܡܫܚܠܦܐ ܟܘܬܠܐ، ܐܠܐ ܝܘܩܪܐ ܒܫܚܠܦܬܐ ܕܕܘܟܬܐ ܕܓܘܫܡܐ ܡܫܚܠܦ ܝܘܩܪܐ. ܐܢܐ ܝܠܗ ܚܕܟܡܐ ܦܘܪܫܘܢܝܐ ܒܝܠ ܡܢ ܟܘܬܠܐ، ܟܠ ܡܢ ܟܘܬܠܐ ܘܝܘܩܪܐ. ܗܠܒܬ ܡܨܝܢ ܟܬܒܝܢ ܝܘܩܪܐ، ܐܛܘܣܐ ܐܝܬܢ ܬܡܐ ܟܘܬܠܐ. ܐܝܟ ܕܐܡܝܪܝ، ܚܕܟܡܐ ܦܘܪܫܘܢܝܐ ܒܝܠ ܟܠ ܡܢ ܟܘܬܠܐ ܘܝܘܩܪܐ. ܚܕ ܡܢ ܕܐܢܝ ܦܘܪܫܘܢܝܐ ܕܐܟܝ ܕܐܡܪܚ ܝܠܗ، ܝܘܩܪܐ ܝܠܗ ܚܝܠܐ ܕܢܛܝܦܘܬܐ. ܝܠܗ ܚܝܠܐ ܕܢܛܝܦܘܬܐ. ܟܘܬܠܐ ܡܘܕܝ ܝܠܗ؟ ܟܘܬܠܐ ܝܠܗ ܟܡܝܘܬܐ ܕܗܘܠܐ. ܟܡܝܘܬܐ ܕܗܘܠܐ ܕܐܝܬ ܓܘ ܓܘܫܡܐ. ܓܘ ܓܘܫܡܐ. ܓܘ ܓܘܫܡܐ. ܐܝܐ ܚܝܠܐ ܕܢܛܝܦܘܬܐ ܥܠ ܓܘܫܡܐ ܝܠܗ. ܥܠ ܓܘܫܡܐ. ܥܠ ܓܘܫܡܐ ܡܬܚܡܐ، ܚܕ ܓܘܫܡܐ محدد. ܝܘܩܪܐ، ܬܪܝ ܝܘܩܪܐ ܐܝܬ ܠܗ ܨܘܒܐ. ܐܝܬ ܠܗ ܨܘܒܐ. ܟܘܬܠܐ، ܡܨܚ ܐܡܪܚ ܠܝܬ ܠܗ ܨܘܒܐ. ܡܨܚ ܐܡܪܚ ܝܘܩܪܐ ܟܘܝܐ ܠܗ، ܟܘܝܐ ܠܗ ܫܚܠܦ. ܫܚܠܦ ܟܘܝܐ ܠܗ ܠܦܘܬ ܫܘܦܐ ܕܓܘܫܡܐ. ܐܠܐ ܟܘܬܠܐ ܠܐ، ܠܐ ܫܚܠܦ ܟܘܝܐ ܠܗ. ܝܥܢܝ ܟܘܝܐ ܠܗ ܕܟܘܬܠܐ ܠܐ ܫܚܠܦ. ܐܢܐ ܚܕܟܡܐ ܦܘܪܫܘܢܝܐ ܝܠܗ ܒܝܢ ܟܠ ܡܢ ܟܘܬܠܐ ܘܝܘܩܪܐ. ܟܘܬܠܐ ܘܝܘܩܪܐ، ܝܥܢܝ ܟܘܬܠܐ ܝܠܗ ܣܬܝܬܐ، ܐܝܐ ܠܐ ܫܚܠܦ ܟܘܝܐ ܠܗ، ܐܘܐ ܠܐ ܝܠܗ ܣܬܝܬܐ، ܫܚܠܦ ܟܘܝܐ ܠܗ ܕܝܗ. ܡܨܝܢ ܡܦܠܛܝܢ ܝܘܩܪܐ، ܕܐܟܝ ܕܐܡܝܪ ܗܘܐ ܠܝ، ܡܨܝܢ ܡܦܠܛܝܢ ܝܘܩܪܐ ܒܕܗܘ ܩܢܘܢܐ. ܝܘܩܪܐ ܗܘ ܕܝܠܗ ܪܡܙܐ ܕܝܗ FG ܫܘܐ M ܒܝܬ G. ܗܘ ܝܠܗ ܩܢܘܢܐ ܕܝܘܩܪܐ. ܝܘܩܪܐ ܗܘ ܕܝܠܗ ܪܡܙܐ ܕܝܗ FG، ܝܘܩܪܐ ܝܠܗ FG، ܐܟܐ ܟܬܒܝܢ FG ܩܕ ܝܕܥܝܬܘܢ. ܟܘܬܠܐ ܝܠܗ mass M. ܝܠܗ ܟܘܬܠܐ ܥܘܦܦܐ ܕܢܛܝܦܘܬܐ ܐܪܥܝܬܐ. ܟܘܬܠܐ ܥܘܦܦܐ ܕܢܛܝܦܘܬܐ ܐܪܥܝܬܐ. ܘܚܕܝܘܬܐ، ܣܒܒ ܝܘܩܪܐ ܝܠܗ ܚܝܠܐ، ܠܐ ܐܦ ܝܘܩܪܐ، ܚܕܝܘܬܐ ܕܝܗ ܝܠܗ ܢܝܘܬܘܢ. ܚܕܝܘܬܐ ܕܝܘܩܪܐ ܝܠܗ ܢܝܘܬܘܢ. ܗܠܒܬ ܝܘܩܪܐ ܫܚܠܦ، ܕܐܟܝ ܕܐܡܝܪܢ، ܫܚܠܦ ܟܘܝܐ ܠܗ ܕܝܗ ܡܢ ܫܘܦܐ ܠܫܘܦܐ. ܕܐܟܝ ܫܚܠܦ ܟܘܝܐ ܠܗ ܕܝܗ ܡܢ ܫܘܦܐ ܠܫܘܦܐ؟ ܗܠܒܬ ܡܨܚ ܕܐܡܪܚ ܓܘܫܡܐ ܥܠ ܪܡܘܬܐ ܒܘܫ ܩܠܝܠ ܝܩܪܢܝ ܡܢ ܫܛܚܐ ܟܘܦܢܬܐ ܕܐܪܥܐ. ܝܥܢܝ ܟܡܐ ܕܓܘܫܡܐ ܗܘܐ ܪܘܡܢܐ، ܕܘܟܢ̈ܐ ܪ̈ܘܡܢܐ، ܝܘܩܪܐ ܕܝܗ ܒܘܫ ܩܠܝܠ ܗܘܐ ܡܢ ܕܘܟܢ̈ܐ ܟܘܦܢ̈ܐ. ܝܥܢܝ ܝܘܩܪܐ ܥܠ ܫܛܚܐ ܕܐܪܥܐ، ܝܢ ܩܡ ܕܡܨܚ ܕܐܡܪܚ ܥܠ ܫܛܚܐ ܕܝܡܐ، ܝܢ ܩܘܪܒܐ ܕܫܛܚܐ ܕܝܡܐ، ܐܝ ܕܝܠܗ ܐܝ ܕܘܟܬܐ ܒܘܫ ܟܘܦܢܬܐ، ܝܢ ܡܢ ܕܘܟܢ̈ܐ ܒܘܫ ܟܘܦܢ̈ܐ ܡܨܚ ܕܐܡܪܚ، ܬܡܐ ܝܘܩܪܐ ܕܓܘܫܡܐ ܒܘܫ ܪܒܐ ܗܘܐ. ܟܡܐ ܕܓܘܫܡܐ ܐܣܩ ܠܥܠܠ، ܥܠܠ ܝܥܢܝ ܥܠ ܛܘܠܐ، ܥܠ ܕܪܡܘܬܐ ܩܐ ܛܘܦܣܐ، ܬܡܐ ܝܘܩܪܐ ܒܘܫ ܡܘܕܝ؟ ܒܘܫ ܒܨܪ. ܝܘܩܪܐ ܒܘܫ ܒܨܪ. ܣܒܒ ܬܐ ܡܘܕܝ؟ ܣܒܒ ܢܛܦܘܬܐ ܐܪܥܝܬܐ ܒܘܫ ܒܨܘܪܬܐ ܗܘܝܐ. ܣܒܒ ܬܟܠܐ ܕܐܟܝ ܐܡܝܪܢ كتلة ܝܠܗ ܣܬܬܐ، ܠܐ ܡܫܚܠܦܐ. كتلة ܣܬܬܐ ܠܐ ܡܫܚܠܦܐ. ܛܘܦܣܐ كتلة ܚܕ ܓܘܫܡܐ 1 ܟܝܠܘܓܪܡ ܝܠܗ. ܐܝܟܐ ܕܡܬܝܬ ܗܘ ܓܘܫܡܐ 1 ܟܝܠܘܓܪܡ ܬܗܘܐ. ܐܢ ܩܘܪܒܐ ܕܝܡܐ ܡܬܝܬ ܠܗ ܐܘ ܥܠ ܚܛܘܪܐ ܡܬܝܬ ܠܗ، ܐܝ 1 ܟܝܠܘܓܪܡ ܝܠܗ. ܐܠܐ ܝܘܩܪܐ ܕܝܗ ܩܘܪܒܐ ܕܝܡܐ ܒܘܫ ܪܒܐ ܬܗܘܐ. ܣܒܒ ܐܘܦ ܒܬ ܓܝ ܢܛܦܘܬܐ ܡܫܚܠܦܐ، ܢܛܦܘܬܐ ܩܘܪܒܐ ܕܫܛܚܐ ܕܝܡܐ ܒܘܫ ܪܒܐ ܗܘܝܐ. ܐܠܐ ܪܡܘܬܐ، ܐܠܐ ܐܢ ܐܣܩܚ ܕܘܟܢ̈ܐ ܪ̈ܘܡܢܐ ܡܨܚ ܕܐܡܪܚ، ܓܝ ܒܨܪܐ، ܩܐ ܒܘܬ ܗܕܟܐ ܝܘܩܪܐ ܒܘܫ ܒܨܪ. ܗܠܒܬ ܐܦ ܐܝܡܢ ܩܐ ܛܘܦܣܐ ܝܘܩܪܐ ܡܫܚܠܦ ܡܢ ܟܘܟܒܐ ܠܟܘܟܒܐ ܐܚܪܢܐ، ܩܐ ܛܘܦܣܐ ܝܘܩܪܐ ܕܓܘܫܡܐ ܥܠ ܐܪܥܐ ܒܘܫ ܪܒܐ ܝܠܗ ܡܢ ܥܠ ܣܗܪܐ، ܣܒܒ ܢܛܦܘܬܐ ܕܣܗܪܐ ܒܘܫ ܒܨܘܪܬܐ ܝܠܗ ܡܢ ܢܛܦܘܬܐ ܕܐܪܥܐ ܘܗܕܟܐ. ܐܦ ܥܠ ܡܨܚ ܕܐܡܪܚ الكرة الأرضية، ܟܘܣܬܐ ܐܪܥܝܬܐ. ܩܐ ܛܘܦܣܐ ܝܘܩܪܐ ܕܓܘܫܡܐ ܓܒ خط ܕܫܘܝܘܬܐ، ܐܘ ܕܗܘܐ ܗܘ خط ܕܝܠܗ ܒܦܠܓܐ، ܒܘܫ ܒܨܘܪܐ ܗܘܐ ܡܢ ܝܘܩܪܐ ܕܝܗ ܓܒ ܬܪܘܝ قطبܐ. ܝܥܢܝ ܟܡܐ ܕܩܪܒ ܓܘܫܡܐ ܡܢ ܬܪܘܝ قطبܐ، ܝܘܩܪܐ ܒܘܫ ܗܘܐ ܪܒܐ. ܟܡܐ ܕܩܪܒ ܓܘܫܡܐ ܡܢ خط ܕܫܘܝܘܬܐ، ܝܘܩܪܐ ܒܘܫ ܒܨܘܪܐ ܗܘܐ. ܐܝܐ ܝܠܗ ܡܥܢܝܐ ܩܕ ܝܘܩܪܐ ܡܫܚܠܦ ܡܢ ܕܘܟܐ ܠܕܘܟܐ. ܐܝܐ ܝܠܗ ܡܥܢܝܐ ܡܢ ܫܘܦܐ ܠܫܘܦܐ، ܝܥܢܝ ܫܘܦ ܕܘܟܢ̈ܐ ܪ̈ܘܡܢܐ ܐܝܬܢ، ܕܘܟܢ̈ܐ ܟܘܦܢ̈ܐ ܐܝܬܢ ܥܠ ܟܘܣܬܐ ܐܪܥܝܬܐ، ܝܥܢܝ الكرة الأرضية ܡܨܚ ܕܐܡܪܚ، ܐܝܬܢ ܬܪܝ قطبܐ ܘܐܝܬܢ خط ܕܫܘܝܘܬܐ، ܐܝܡܢ ܕܩܪܒ ܓܘܫܡܐ ܡܢ ܕܐܢܝ ܬܪܝ قطبܐ، ܡܢ ܕܐܢܝ قطبܐ، ܒܘܫ ܪܒܐ ܗܘܐ، ܝܥܢܝ G ܒܘܫ ܪܒܐ ܗܘܝܐ. ܐܝܡܢ ܕܩܪܒܢ ܡܢ خط ܕܫܘܝܘܬܐ، ܟܘܝܐ ܠܗ G ܒܘܫ ܢܚܬܐ، ܒܘܫ ܨܠܝܐ. ܩܐ ܒܘܬ ܗܕܟܐ ܝܘܩܪܐ ܒܘܫ ܒܨܘܪܐ ܗܘܐ. ܐܘܐ ܒܘܬ ܝܘܩܪܐ. ܕܐܬܚ ܠܚܕ ܚܝܠܐ ܐܚܪܢܐ، ܗܠܒܬ ܪܒܐ ܦܝܫ ܡܘܦܠܚܐ ܓܘ ܚܝܘܬܢ ܝܘܡܝܬܐ. ܗܘ ܚܝܠܐ ܐܚܪܢܐ ܡܨܚ ܕܐܡܪܚ ܝܠܗ، ܐܡܪܝ ܠܗ ܚܝܠܐ ܥܡܘܕܝܐ. ܗܘ ܚܝܠܐ ܐܚܪܢܐ ܦܝܫ ܡܘܦܠܚܐ، ܐܡܪܚ، ܡܨܚ ܕܐܡܪܚ ܚܝܠܐ ܥܡܘܕܝܐ. ܗܠܒܬ ܚܝܠܐ ܥܡܘܕܝܐ ܪܡܙܝ ܠܗ ܒܪܡܙܐ FN، ܝܥܢܝ normal force، ܪܡܙܝ ܠܗ ܒܪܡܙܐ FN. ܗܠܒܬ ܚܝܠܐ ܥܡܘܕܝܐ ܐܦ ܗܘ ܐܝܬܢ ܪܒܐ ܓܘ ܚܝܘܬܢ ܝܘܡܝܬܐ. ܗܠܒܬ ܐܢܐ ܚܝܠܐ ܐܦܢ ܠܐ ܪܓܫܚ ܒܗ ܒܣ ܐܝܬܢ، ܝܥܢܝ ܝܘܩܪܐ ܐܝܬܢ. ܝܘܩܪܐ ܡܢ ܟܠ ܓܘܫܡܐ ܕܐܝܬ ܠܗ كتلة ܐܝܬ ܠܗ ܝܘܩܪܐ. ܝܥܢܝ ܟܠ ܕܢܢ̈ܐ، ܟܠ ܓܘܫܡܐ ܕܚܙܝܬ، ܗܘ ܓܘܫܡܐ ܐܝܬ ܠܗ ܝܘܩܪܐ. ܝܥܢܝ ܟܠ ܕܢܢ̈ܐ ܗܘ ܚܝܠܐ ܕܢܛܦܘܬܐ ܚܙܝܬ ܠܗ ܩܡ ܥܝܢܘܟ ܓܘ ܚܝܘܬܘܟ ܝܘܡܝܬܐ. ܐܦ ܚܝܠܐ ܥܡܘܕܝܐ ܗܕܟ، ܚܝܠܐ ܥܡܘܕܝܐ ܝܠܗ ܚܕ ܚܝܠܐ ܝܠܗ، ܚܝܠܐ ܕܥܒܕ ܓܘ ܚܕ ܓܘܫܡܐ. ܬܥܒܕ ܚܕ ܓܘܫܡܐ ܥܠ ܐܚܪܢܐ. ܦܠܛ ܡܢ ܬܥܒܕܬܐ ܕܚܕ ܓܘܫܡܐ ܥܠ ܐܚܪܢܐ، ܝܥܢܝ ܦܘܥܠܐ ܒܝܠ ܬܪܝ ܓܘܫܡ̈ܐ، ܕܐܟܝ ܗܘܐ؟ ܒܨܘܒܐ ܥܡܘܕܝܐ ܥܠ ܫܛܚܐ ܕܓܫܬܐ ܒܝܢܬܝܗܝ. ܝܥܢܝ ܝܠܗ ܚܝܠܐ، ܡܨܚ ܕܐܡܪܚ ܚܝܠܐ ܬܥܒܕ، ܡܨܚ ܕܐܡܪܚ ܬܥܒܕ ܒܝܢ ܬܪܝ ܓܘܫܡ̈ܐ، ܐܘ ܡܨܚ ܕܐܡܪܚ ܬܥܒܕ ܒܝܗ ܓܘܫܡܐ ܥܠ ܐܚܪܢܐ، ܬܥܒܕ ܒܝܗ ܓܘܫܡܐ ܥܠ ܓܘܫܡܐ ܐܚܪܢܐ. ܘܕܐܟܝ ܗܘܐ ܨܘܒܐ ܕܝܗ؟ ܨܘܒܐ ܥܡܘܕܝܐ ܥܠ ܫܛܚܐ، ܥܠ ܫܛܚܐ ܕܓܫܬܐ ܒܝܢܬܝܗܝ، ܥܠ ܫܛܚܐ ܕܓܫܬܐ ܒܝܢܬܝܗܝ، ܝܥܢܝ ܒܝܢܬ ܕܐܢܝ ܬܪܝ ܓܘܫܡ̈ܐ. ܐܘܐ ܐܡܪܝ ܠܗ ܚܝܠܐ ܥܡܘܕܝܐ. ܛܘܦܣܐ ܝܠܗ ܕܚܝܠܐ ܥܡܘܕܝܐ، ܩܐ ܛܘܦܣܐ ܐܢ ܗܘܐ ܠܢ، ܐܝܟ ܕܝܠܗ ܡܚܙܘܝܐ ܠܢ ܓܘ ܐܣܟܝܡܐ، ܐܢ ܗܘܐ ܠܢ ܚܕ ܛܘܠܝܬܐ ܘܒܪܫܐ ܕܝܗ ܚܕ ܬܠܒܙܝܘܢ. ܗܠܒܬ ܛܘܠܝܬܐ ܝܠܗ ܚܕ ܓܘܫܡܐ، ܬܠܒܙܝܘܢ ܝܠܗ ܚܕ ܓܘܫܡܐ ܐܚܪܢܐ. ܛܘܠܝܬܐ ܒܝܗܒܐ ܝܠܗ ܚܝܠܐ ܐܠ ܬܠܒܙܝܘܢ. ܩܐ ܛܘܦܣܐ ܐܝܬܢ ܚܝܠܐ، ܐܝܬܢ ܝܘܩܪܐ ܕܬܠܒܙܝܘܢ، ܝܥܢܝ ܐܢ ܚܝܠܐ ܕܝܠܗ ܬܥܒܘܕܐ ܐܠ ܬܠܒܙܝܘܢ، ܡܨܚ ܕܐܡܪܚ ܚܝܠܐ ܕܝܠܗ ܬܥܒܘܕܐ ܐܠ ܬܠܒܙܝܘܢ، ܐܝܢܐ ܝܠܗ ܟܠܝܬܐ ܠܗ ܬܠܒܙܝܘܢ، ܝܠܗ ܝܘܩܪܐ ܕܬܠܒܙܝܘܢ ܩܐ ܠܬܚܬ، ܕܐܟܝ ܐܡܝܪܝ ܝܘܩܪܐ ܟܠ ܕܢܢ̈ܐ ܨܘܒܐ ܕܝܗ ܠܬܚܬ ܗܘܐ. ܠܐ ܝܠܗ شرط إنه، ܠܐ ܝܠܗ شرط ܝܘܩܪܐ ܨܘܒܐ ܕܝܗ ܥܡܘܕܝܐ ܗܘܐ ܥܠ ܫܛܚܐ، ܐܠܐ ܠܐܠܬܚ ܗܘܐ. ܠܐ ܝܠܗ شرط ܥܡܘܕܝܐ ܗܘܐ ܥܠ ܫܛܚܐ، ܐܘ ܫܛܚܐ ܕܓܝܫ ܐܢܝ ܬܪܝ ܓܘܫܡ̈ܐ ܒܚܕܕܐ. ܠܐ ܝܠܗ شرط، ܐܠܐ ܠܐܠܬܚ ܗܘܐ. ܐܠܐ ܚܝܠܐ ܥܡܘܕܝܐ، ܡܢ ܫܡܐ ܕܝܗ ܥܡܘܕܝܐ، ܓܪܓ ܟܠ ܕܐܢܢܐ ܗܘܐ ܥܡܘܕܝܐ ܥܠ ܫܛܚܐ. ܐܘܐ ܝܠܗ ܚܝܠܐ ܥܡܘܕܝܐ FN. ܚܙܝܬܘܢ، ܐܘܐ ܝܠܗ ܚܝܠܐ ܥܡܘܕܝܐ. ܐܘ ܦܠܛܐ ܝܠܗ ܡܢ ܡܘܕܝ؟ ܦܠܛܐ ܝܠܗ ܡܢ ܡܘܕܝ؟ ܡܢ ܓܝܫܬܐ ܒܝܢ ܕܐܢܝ ܬܪܝ ܓܘܫܡ̈ܐ، ܬܪܨܐ ܝܠܗ ܐܘܐ ܚܝܠܐ ܕܝܠܗ ܒܗܦܟܐ ܕܝܘܩܪܐ، ܒܗܦܟܐ ܕܝܘܩܪܐ ܗܘܐ. ܕܐܟܝ ܕܐܡܝܪܝ ܝܘܩܪܐ، ܠܐ ܝܠܗ شرط ܝܘܩܪܐ ܟܠ ܕܐܢܢܐ ܥܡܘܕܝܐ ܗܘܐ، ܐܠܐ ܚܝܠܐ ܥܡܘܕܝܐ ܓܪܓ ܗܘܐ ܥܡܘܕܝܐ. ܛܘܦܣܐ ܐܠܐ ܕܐܘ ܡܢܕܝ، ܐܢ ܗܘܐ ܠܢ ܩܐ ܛܘܦܣܐ، ܐܢ ܗܘܐ ܠܢ ܚܕ ܓܘܫܡܐ، ܝܠܗ ܡܘܬܒܐ ܥܠ ܚܕ ܫܛܚܐ ܓܢܝܐ. ܥܠ ܫܛܚܐ ܓܢܝܐ، ܩܐ ܛܘܦܣܐ ܐܢ ܗܘܐ ܠܢ ܬܐ ܣܡܠܬܐ ܐܘ دراجة. ܣܡܠܬܐ ܐܘ دراجة ܝܠܗ ܡܘܬܒܬܐ ܐܠܐ ܕܓܘܕܐ، ܡܘܬܒܬܐ ܐܠܐ ܕܓܘܕܐ ܐܝ ܣܡܠܬܐ دراجة. ܐܝ ܣܡܠܬܐ دراجة ܚܙܝܬܘܢ ܝܠܗ ܓܢܝܬܐ ܝܠܗ. ܠܐ ܝܠܗ ܥܡܘܕܝܬܐ ܐܘ ܠܐ ܝܠܗ ܐܘܦܩܝܬܐ. ܠܐ ܝܠܗ ܡܘܬܒܬܐ ܒܐܣܟܡܐ ܐܘܦܩܝܐ ܐܘ ܒܐܣܟܡܐ ܥܡܘܕܝܐ، ܓܢܝܬܐ ܝܠܗ. ܓܢܝܬܐ ܝܠܗ ܒܕܐ ܙܘܝܬܐ. ܚܫܒܚ ܐܝܐ دراجة ܝܠܗ، ܣܡܠܬܐ ܝܠܗ، ܘܐܝܐ ܐܪܥܐ ܝܠܗ. ܘܐܘܐ ܓܘܕܐ ܝܠܗ. ܡܨܚ ܕܐܡܪܚ ܩܐ ܛܘܦܣܐ ܕܐܡܪܚ ܐܘܐ ܓܘܕܐ. ܐܝܐ ܐܪܥܐ ܕܝܠܗ ܡܘܬܒܬܐ ܣܡܠܬܐ ܝܠܗ. ܐܝܐ ܕܐܡܪܚ ܣܡܠܬܐ. ܣܡܠܬܐ ܐܘ دراجة ܕܐܡܪܚ، ܐܝܐ ܗܕܟܐ ܚܙܝܬܘܢ. ܗܘܠܗ ܡܘܬܒܬܐ ܥܠ ܣܡܠܬܐ دراجة. ܘܐܝܬܢ ܕܐ ܙܘܝܬܐ ثيتا. ܗܘܠܗ ܚܕ ܓܘܫܡܐ، ܚܕ ܦܪܨܘܦܐ، ܗܘܠܗ ܣܝܩܐ ܒܕܐܝ دراجة، ܚܕ ܓܘܫܡܐ ܡܘܬܒܐ، ܩܐ ܛܘܦܣܐ ܗܘܠܗ ܐܟܐ. ܗܘܠܗ ܐܟܐ. ܐܟܐ ܕܐܟܝ ܚܝܠܐ ܥܡܘܕܝܐ ܘܝܘܩܪܐ ܐܟܐ ܕܐܟܝ ܡܦܠܛܝ ܠܗ؟ ܝܘܩܪܐ، ܕܐܟܝ ܕܐܡܝܪܝ ܝܘܩܪܐ ܠܐ ܗܘܐ ܥܡܘܕܝܐ. ܐܟܐ ܝܘܩܪܐ ܠܐ ܗܘܐ ܥܡܘܕܝܐ. ܐܘܐ ܦܝܫ ܝܘܩܪܐ. ܚܙܝܬܘܢ ܡܨܚ ܕܐܡܪܚ ܐܘܐ ܦܝܫ ܝܘܩܪܐ. ܫܛܚܐ، ܐܢܝ ܡܢܝ ܝܠܗ ܫܛܚܐ، ܐܘ ܫܛܚܐ ܕܡܓܝܫܢܐ ܒܝܠ ܕܐܢܝ ܬܪܝ ܓܘܫܡ̈ܐ، ܐܘܐ ܝܠܗ ܫܛܚܐ. ܐܘܐ ܝܠܗ ܫܛܚܐ ܡܓܝܫܢܐ ܒܝܠ ܕܐܢܝ ܬܪܝ ܓܘܫܡ̈ܐ. ܐܘܐ ܝܠܗ ܫܛܚܐ ܡܓܝܫܢܐ. ܐܘ ܐܟܐ ܡܘܕܝ ܝܠܗ ܒܪܝܐ؟ ܚܝܠܐ ܒܝܠ ܕܐܘܐ ܓܘܫܡܐ ܝܠܗ ܘܒܝܠ ܣܡܠܬܐ ܝܠܗ ܐܘ دراجة ܝܠܗ. ܫܛܚܐ ܡܓܝܫܢܐ ܒܝܠ ܕܐܢܝ ܬܪܝ ܓܘܫܡ̈ܐ ܐܘܐ ܝܠܗ. ܐܘܐ ܝܠܗ ܫܛܚܐ ܡܓܝܫܢܐ ܒܝܠ ܕܐܢܝ ܬܪܝ ܓܘܫܡ̈ܐ ܐܘܐ ܝܠܗ. ܐܟܐ ܕܐܟܝ ܡܨܚ ܡܦܠܛܚ FN؟ ܐܟܐ ܓܘ ܕܐܝܐ حالة ܩܕܡܝܬܐ، ܐܝܟܢܘܬܐ ܩܕܡܝܬܐ، FN ܫܘܐ FG. ܬܡܐ FN ܫܘܐ FG. ܒܘܬ ܩܢܘܢܐ ܕܢܝܘܬܘܢ، ܩܢܘܢܐ ܕܬܠܝܬܐ ܕܢܝܘܬܘܢ، ܐܘ ܩܢܘܢܐ ܩܕܡܝܐ ܕܢܝܘܬܘܢ، ܡܨܚ ܕܐܡܪܚ ܐܘ ܩܢܘܢܐ ܕܬܠܝܬܐ ܕܢܝܘܬܘܢ، ܟܠ ܥܒܕܐ ܐܝܬ ܠܗ ܗܘܦܟ ܥܒܕܐ. ܐܘ ܩܢܘܢܐ ܩܕܡܝܐ ܕܢܝܘܬܘܢ، ܐܘܐ ܐܝܟܢܘܬܐ ܕܬܩܝܠܘܬܐ ܝܠܗ، ܣܒܒ ܓܘܫܡܐ ܝܠܗ ܟܫܠܝܐ، ܟܠܝܐ ܝܠܗ ܓܘ ܐܝܟܢܝܘܬܐ ܕܬܩܝܠܘܬܐ، FN ܘFG ܫܘܝܐ ܝܠܗ، ܝܥܢܝ ܡܨܚ ܕܐܡܪܚ FN ܒܨܪ FG ܫܘܐ 0. FN ܒܨܪ FG ܫܘܐ 0، ܦܐ ܫܘܝܐ ܬܗܘܝ. ܐܟܐ ܠܐ. ܐܟܐ ܕܐܟܝ ܡܨܝ ܡܦܠܛܝܢ FN؟ ܐܟܐ FG ܠܐ ܝܠܗ ܥܡܘܕܝܬܐ. FG ܟܡܝܘܬܐ ܨܘܒܝܬܐ ܝܠܗ، ܦܝܫܐ ܬܪܝ ܡܪܟܒ̈ܐ، ܡܨܚ ܕܥܒܕܚ ܬܪܝ ܡܪܟܒ̈ܐ. ܚܕ ܡܪܟܒܐ ܐܘܐ ܬܗܘܐ ܚܕ ܡܢ ܕܐܢܝ ܡܪܟܒ̈ܐ، ܡܪܟܒܐ ܐܚܪܢܐ ܐܘܐ ܬܗܘܐ. ܐܘܐ ܝܠܗ ܡܪܟܒܐ ܥܡܘܕܝܐ، ܕܐܡܪܚ ܫܡܐ ܕܝܗ FGY. ܕܐܡܪܚ ܫܡܐ ܕܝܗ FGY. ܐܘ ܡܪܟܒܐ ܐܘܦܩܝܐ ܕܐܡܪܚ ܫܡܐ ܕܝܗ FGX. ܗܕܟܐ. ܗܕܟܐ، ܗܠܒܬ ܐܬܐ ܠܘܟܘܢ ܫܘܐܠܐ ܗܕܟܐ، ܐܬܐ ܠܘܟܘܢ ܫܘܐܠܐ ܥܠ ܫܛܚܐ ܐܘܦܩܝܐ، ܐܬܐ ܠܘܟܘܢ ܫܘܐܠܐ ܥܠ ܫܛܚܐ ܓܢܝܐ، ܐܘ ܫܘܐܠܐ ܥܠ ܫܛܚܐ ܓܢܝܐ. FN، ܐܢܝ ܝܠܗ FN، ܐܘܐ ܝܠܗ FN. FN ܡܢ ܕܐܘܐ ܢܘܩܙܐ ܓܪܫܝܬܘܢ ܚܛܐ ܠܥܠܠ، ܐܘܐ ܝܠܗ FN، ܟܘܝܠܐ ܕFN ܝܠܗ. ܟܘܝܠܐ ܕFN. ܒܚܙܝܐ ܝܘܚ ܩܕ FN ܝܠܗ ܥܡܘܕܝܐ ܥܠ ܫܛܚܐ، ܥܠ ܫܛܚܐ ܚܙܝܬܘܢ ܝܠܗ ܥܡܘܕܝܐ، ܝܥܢܝ ܙܘܝܬܐ ܒܝܠܗ ܒܝܠ ܫܛܚܐ ܝܠܗ 90. ܐܠܐ FG ܠܐ ܝܠܗ ܥܡܘܕܝܐ، ܠܐ ܝܠܗ ܫܪܛ ܗܘܐ ܥܡܘܕܝܐ، ܚܙܝܬܘܢ FG ܙܘܝܬܐ ܒܝܠܗ ܒܝܠ ܫܛܚܐ ܡܘ ܓܒܐ، ܡܘ ܓܒܐ ܠܐ ܝܠܗ 90. ܠܐ ܝܠܗ 90، ܝܥܢܝ ܝܘܩܪܐ ܠܐ ܫܪܛ ܗܘܐ ܟܠ ܥܕܢܐ ܥܡܘܕܝܐ، ܠܐ ܐܠܬܚ ܝܠܗ. ܡܨܚ ܕܐܡܪܚ ܠܐ ܐܠܬܚ ܝܠܗ ܨܘܒܐ ܕܝܗ، ܒܣ ܠܐ ܝܠܗ ܫܪܛ ܥܡܘܕܝܐ، ܐܠܐ FN ܚܝܠܐ ܥܡܘܕܝܐ ܟܠ ܥܕܢܐ ܓܪܓ ܗܘܐ ܥܡܘܕܝܐ. زين، ܐܘܐ FN ܚܝܠܐ ܥܡܘܕܝܐ ܐܟܐ ܫܘܐ ܡܘܕܝ؟ ܕܐܬܢ ܓܘ ܫܪܝܬܐ ܕܐܘܐ ܛܘܦܣܐ ܟܕ ܫܪܝܬܘܢ ܠܗ ܐܘܐ ܛܘܦܣܐ ܗܕܟܐ، ܐܝܐ حالة، ܐܝ ܐܝܟܢܝܘܬܐ ܟܕ ܫܪܝܬܘܢ ܠܗ، ܗܠܒܬ ܙܘܝܬܐ ܐܟܐ، ܡܬܝܬܘܢ ܠܗ ܙܘܝܬܐ ܐܟܐ. ܐܝܐ ܙܘܝܬܐ ܘܐܝܐ ܙܘܝܬܐ ܫܘܝܐ ܝܠܗ. ܐܢܐ ܬܪܝ ܙܘܝܬ̈ܐ ܫܘܝܐ ܝܠܗ. ܐܢܐ ܬܪܝ ܙܘܝܬ̈ܐ ܫܘܝܐ ܕܗܘܝ. ܫܘܝܐ ܕܗܘܝ. ܦܐ ܐܝܐ ܙܘܝܬܐ، ܐܢ ܐܡܪܚ ܐܝܐ ܙܘܝܬܐ ܝܠܗ 3 ܐܦ 3، ܐܢ ܐܝܐ ܙܘܝܬܐ 60 ܝܠܗ ܐܦ 60، ܐܢ ܐܝܐ ܙܘܝܬܐ ܚܕ ܡܢܝܢܐ ܐܚܪܢܐ 15 ܐܦ 15، 25، 25 ܘܗܕܟܐ. ܐܝܐ. ܬܡܐ ܗܠܒܬ ܓܘ ܡܪܟܒܐ ܕܡܨܝܒܢ̈ܐ، ܕܟܪܬܘ ܡܪܟܒܐ ܕܡܨܝܒܢ̈ܐ، ܐܝܬܢܝ ܕܐܟܝ ܦܠܛܝܢ، ܚܕ ܡܪܟܒܐ cosine ܝܠܗ، ܗܘ ܐܚܪܢܐ sine ܝܠܗ. ܗܘ ܕܗܘܐ ܫܒܒܐ ܙܘܝܬܐ ܦܐܫ cosine. ܕܐܝ FGY ܬܡܐ ܝܠܗ FG cosine ܙܘܝܬܐ theta. FGX ܬܡܐ ܝܠܗ FG sine ܙܘܝܬܐ theta. ܐܟܐ FN ܕܐܟܝ ܡܨܝܢ ܦܠܛܝܢ FN؟ FN ܫܘܐ FGY، ܚܙܝܬܘ، ܐܘܐ ܫܘܝܐ ܝܠܗ. ܫܘܝܐ ܝܠܗ. FN ܫܘܐ FGY ܫܘܐ ܡܘܕܝ؟ FG cosine ܙܘܝܬܐ theta. ܗܕܟܐ ܡܨܝܢ ܦܠܛܝܢ ܟܘܝܠܐ ܕFN. ܗܕܟܐ ܡܨܝܢ ܦܠܛܝܢ ܟܘܝܠܐ، ܐܢܐ ܐܘܪܚܐ ܕܦܠܛܬܐ ܕܟܘܝܠܐ ܕFN. ܐܢ ܗܘܐ ܠܝ ܫܛܚܐ ܕܗܘܐ ܛܪܝܣܐ، ܓܘܫܡܐ ܝܠܗ ܡܘܬܒܐ ܥܠ ܫܛܚܐ ܛܪܝܣܐ ܝܠܗ ܗܘ ܓܘܫܡܐ ܝܠܗ ܡܘܬܒܐ ܥܠ ܫܛܚܐ ܛܪܝܣܐ، ܘܬܩܝܠܐ ܝܠܗ ܗܘ ܓܘܫܡܐ، ܚܪܫܐ ܕܐܡܪܝܢ FN ܫܘܐ FG. ܚܪܫܐ ܕܐܡܪܝܢ FN ܫܘܐ FG. ܐܢ ܗܘܐ ܠܝ ܫܛܚܐ ܕܗܘܐ ܓܢܝܐ، ܡܐܟ ܡܘܕܝ؟ ܡܐܟ ܐܡܝܪ ܗܘܐ ܠܝ ܣܝܡܠܬܐ، ܐܘ ܐܝܬ ܓܗ̈ܬܐ مثلا ܡܦܠܚܝ ܚܕ ܕܦܐ ܐܡܪܚ، ܡܨܬ ܐܡܪܚ، ܐܘ ܩܝܣܐ ܝܠܗ ܩܕ ܟܢܕܪܝ ܡܢܕܝܢ̈ܐ ܒܪܫܐ ܕܝܗ، ܐܘ ܡܣܩܝ ܡܢܕܝܢ̈ܐ ܒܪܫܐ ܕܝܗ، ܡܣܩܝ ܠܗ ܒܪܫ ܚܕ ܡܢܕܝ، ܐܦ ܗܘ ܓܢܝܐ ܗܘܐ، ܩܕ ܡܬܝ ܠܗ ܚܕ ܡܢܕܝ ܡܣܩܝ ܠܗ ܐܢܝ ܡܢܕܝܢ̈ܐ ܐܘ ܡܨܠܝ ܠܗ ܡܢܗ ܕܝܗ. ܐܦ ܗܘ ܓܢܝܐ ܝܠܗ. ܐܟܐ ܗܠܒܬ ܐܢ ܚܪܝܬܘܢ ܒܐܘܐ ܨܘܪܬܐ، ܗܠܒܬ ܡܨܝܢ ܩܕ ܒܘܫ ܦܪܡܝܬܘܢ ܠܗ ܐܝܐ ܨܘܪܬܐ، ܡܨܝܢ ܪܫܡܝܢ ܠܗ ܐܟܐ ܘܪܫܡܝܢ ܠܗ ܓܘܪܬܐ، ܩܕ ܒܘܫ ܡܨܝܬܘܢ ܦܪܡܝܬܘܢ ܠܗ ܐܝܐ ܨܘܪܬܐ، ܣܒܒ ܐܝܐ ܐܢܢܩܝܬܐ ܝܠܗ ܩܐ ܫܪܝܬܐ ܕܫܘܐܠܐ. ܫܘܐܠܐ ܕܗܘܐ ܠܢ ܫܘܐܠܐ ܓܘ ܕܝ ܫܛܚܐ ܓܢܝܐ. ܓܘ ܕܝ ܫܛܚܐ ܓܢܝܐ. ܗܠܒܬ ܫܛܚܐ ܓܢܝܐ ܕܐܟܝ ܕܐܡܝܪܝ، ܐܘܐ ܫܛܚܐ ܓܢܝܐ. ܐܘܐ ܝܠܗ ܫܛܚܐ ܕܐܪܥܐ ܝܠܗ. ܐܘܐ ܝܠܗ ܗܘ ܫܛܚܐ ܕܝܠܗ ܓܢܝܐ، ܡܘܕܝ ܕܗܘܐ، ܐܝܟ ܕܐܡܝܪܝ، ܚܕ ܩܝܣܐ ܓܢܝܐ ܕܗܘܐ ܡܘܬܒܐ ܡܐܟ ܕܦܬܐ ܕܐܡܪܚ ܕܗܘܝܐ ܡܬܝܚܬܐ، ܡܛܝܚܬܐ ܓܘܪܬܐ، ܐܘ ܣܝܡܠܬܐ، ܐܘ ܚܕ ܡܢܕܝ ܐܚܪܢܐ، ܐܘܐ، ܗܘ ܡܢܕܝ ܕܝܠܗ ܓܢܝܐ ܐܠܗ ܕܝܗ، ܕܐܡܪܚ ܠܗ ܡܘ ܓܢܝܐ ܠܚܕ ܓܘܕܐ، ܕܐܡܪܚ. ܐܝܬܢ ܬܡܐ ܩܐ ܛܘܦܣܐ ܗܘܠܚ ܡܣܘܩܐ ܚܕ ܓܘܫܡܐ. ܐܘܐ ܓܘܫܡܐ ܝܠܗ ܐܝܟ صندوق، ܩܐ ܛܘܦܣܐ ܗܘܠܗ ܬܦܩܐ صندوق ܐܘ ܥܠܘ ܬܡܐ، ܐܢ ܗܘܐ ܩܐ ܛܘܦܣܐ ܬܡܐ صندوق ܗܘܠܗ ܫܠܝܐ، ܟܠܝܐ ܝܠܗ. ܐܢ ܚܝܠܐ ܕܝܠܗ ܬܥܒܘܬܐ ܐܠܗ ܕܝܗ ܡܘܕܝ ܝܠܗ. ܗܠܒܬ ܫܩܠܚ ܡܢ ܬܡܐ ܐܘܐ ܢܘܩܙܐ ܕܒܦܠܓܐ، ܓܪܫܝܢ ܚܕ ܚܛܐ ܩܐ ܠܬܚܬ. ܐܘܐ ܕܐܡܪܚ FG. ܗܠܒܬ ܐܝܟ ܕܝܢ ܓܪܫܐ ܝܠܗ ܐܘܐ ܚܛܐ ܠܬܚܬ، ܠܐ ܝܠܗ ܡܥܢܝܐ ܥܡܘܕܝܐ ܝܠܗ. ܠܐ ܝܠܗ ܡܥܢܝܐ ܥܡܘܕܝܐ ܐܠ ܫܛܚܐ. ܠܐ. ܠܐ ܝܠܗ ܡܥܢܝܐ ܥܡܘܕܝܐ ܐܠ ܫܛܚܐ. ܠܐ، ܐܘܐ ܠܐ ܝܠܗ ܥܡܘܕܝܐ ܐܠ ܫܛܚܐ. ܚܙܝܐ ܝܬܘܢ؟ ܠܐ ܝܠܗ ܥܡܘܕܝܐ ܐܠ ܫܛܚܐ. ܐܢ ܐܬܝܢ ܪܫܡܝܢ ܣܪܢܐ XY. ܣܪܢܐ XY، ܐܢܐ ܦܝܫܝ ܣܪܢܐ XY. ܗܕܟܐ ܚܙܝܐ ܝܬܘܢ؟ ܐܘܐ Y ܝܠܗ، ܐܘܐ X ܝܠܗ، ܐܘܐ X ܝܠܗ، ܐܘܐ Y ܝܠܗ. ܗܕܟܐ ܦܝܫܝ ܣܪܢܐ XY. ܐܟܐ ܓܪܓ ܝܕܥܚ ܚܕ ܡܢܕܝ، ܐܝܡܢ ܕܗܘܐ ܠܢ ܫܛܚܐ ܛܪܝܣܐ، ܐܦ ܣܪܢܐ ܕܝܗ ܛܪܝܣܐ ܗܘܝ، ܗܕܟܐ ܕܗܘܝ ܣܪܢܐ ܕܝܗ. ܚܙܝܐ ܝܬܘܢ؟ ܐܘܐ ܫܛܚܐ ܛܪܝܣܐ ܝܠܗ، ܗܕܟܐ ܕܗܘܝ ܣܪܢܐ. ܐܝܡܢ ܕܓܢܗ ܫܛܚܐ، ܚܙܝܐ ܝܬܘܢ؟ ܐܦ ܣܪܢܐ ܕܝܗ ܓܢܝ ܡܢܗ ܕܝܗ، ܚܙܝܐ ܝܬܘܢ؟ ܓܢܝܐ ܝܠܗ. ܝܥܢܝ ܚܫܒܝܢ ܐܢܐ ܬܪܝ ܠܦܝܬܐ، ܐܘ ܚܫܒܝܢ ܐܢܐ ܬܪܝ ܩܠܡ̈ܐ، ܐܢܐ ܬܪܝ ܩܢܝ̈ܐ، ܚܕ ܡܢ ܕܐܢܝ ܩܢܝ̈ܐ ܐܘܐ ܣܪܢܐ Y ܝܠܗ، ܐܘܐ ܣܪܢܐ X ܝܠܗ. ܐܢܐ ܬܪܝ ܩܢܝ̈ܐ ܐܝܬ ܫܛܚܐ ܛܪܝܣܐ، ܗܕܟܐ، ܫܛܚܐ ܐܘܦܩܝܐ ܛܪܝܣܐ، ܗܕܟܐ ܕܗܘܝ ܣܪܢܐ ܕܝܗ. ܒܚܙܝܐ ܝܬܘܢ؟ ܗܕܟܐ ܕܗܘܝ ܣܪܢܐ ܕܝܗ. ܗܕܟܐ، ܫܛܚܐ ܐܘܦܩܝܐ ܛܪܝܣܐ. ܐܝܡܢ ܕܐܬܐ ܠܗ ܐܘܐ ܫܛܚܐ ܓܢܝܐ ܝܠܗ، ܚܙܝܐ ܝܬܘܢ؟ ܐܝܡܢ ܕܝܠܗ ܓܢܝܐ، ܐܦ ܣܪܢܐ ܕܝܗ ܓܢܝ ܡܢܗ ܕܝܗ، ܚܙܝܐ ܝܬܘܢ؟ ܓܢܝܐ ܝܠܗ. ܗܕܟܐ ܦܝܫܝ. ܗܕܟܐ ܦܝܫܝ ܣܪܢܐ ܕܝܗ. ܚܙܝܐ ܝܬܘܢ؟ ܚܫܒܝܢ ܐܘܐ ܫܛܚܐ ܓܢܝܐ، ܚܙܝܐ ܝܬܘܢ؟ ܦܝܫܝ ܗܕܟܐ ܣܪܢܐ ܕܝܗ. ܐܘܐ ܫܛܚܐ ܛܪܝܣܐ ܝܠܗ، ܐܘܦܩܝܐ ܝܠܗ. ܗܕܟܐ، ܐܘܦܩܝܐ ܝܠܗ. بعدين ܐܝܟ ܕܝܠܗ ܫܛܚܐ ܓܢܝܐ، ܦܝܫܝ ܣܪܢܐ ܕܝܗ ܗܕܟܐ. ܐܦ ܬܡܐ ܗܪ ܗܕܟܐ ܝܠܗ. ܚܙܝܐ ܝܬܘܢ؟ ܫܛܚܐ ܐܘܦܩܝܐ، ܚܫܒܝܢ ܐܘܐ ܫܛܚܐ ܐܘܦܩܝܐ، ܚܙܝܐ ܝܬܘܢ؟ ܣܪܢܐ ܕܝܗ. ܐܢܐ ܗܕܟܐ. ܚܕ ܡܢ ܐܘܐ ܩܢܝܐ Y ܝܠܗ، ܐܘܐ X ܝܠܗ. ܐܝܡܢ ܕܝܠܗ ܓܢܝܐ ܫܛܚܐ، ܐܦܣܪܢ ܕܝ ܓܢܝ ܡܢܗ ܕܝ ܦܝܫܝ ܗܕܟܐ. X، Y، Z ܘܦܝܫܝ ܗܕܟܐ. ܐܦ ܐܝܐ ܓܪܓ ܝܕܥܝܬܘܢ ܠܗ. ܝܕܥܝܬܘܢ ܬܐ ܡܨܝܬܘܢ ܫܪܝܬܘܢ. ܐܘ ܦܝܫ Y، ܐܘ ܦܝܫ Y، ܐܘܐ ܦܝܫ X. X، Y ܡܨܚ ܕܐܡܪܚ. ܚܕ ܡܢܗ ܦܝܫ Y، ܐܘ ܐܚܪܢܐ ܦܝܫ X. ܐܘܐ Y ܝܠܗ، ܐܘ ܡܨܚ ܕܐܡܪܚ X. ܕܐܬܝܢ FG ܬܡܐ، FG ܙܘܝܬܐ ثيتا، ܐܝܐ ܝܠܗ ܙܘܝܬܐ ثيتا ܥܡ ܐܘܦܩܐ، ܕܐܡܪܚ ܙܘܝܬܐ ܥܡ ܐܘܦܩܐ. ܐܟܐ، ܐܝܐ ܙܘܝܬܐ ܠܐ ܫܩܠܝܬܘܢ ܚܕ استفادة ܡܢܗ ܕܝܗ. ܐܚܬܘܢ ܐܝܟܐ ܝܠܗ حلول ܕܝܘܟܘܢ، ܝܥܢܝ ܕܪܫܬܐ ܕܝܘܟܘܢ ܝܠܗ ܥܠ ܕܐܘܐ ܣܪܢܐ، ܥܠ ܕܐܢܐ ܣܪܢܐ. ܕܐܬܝܢ، ܐܝܐ ܙܘܝܬܐ ܘܐܝܐ ܙܘܝܬܐ ܫܘܝܐ ܗܘܝ. ܐܢܐ ܬܪܝ ܙܘܝܬ̈ܐ ܫܘܝܐ ܗܘܝ. ܝܥܢܝ ܐܝܐ ܙܘܝܬܐ ܘܐܝܐ ܙܘܝܬܐ ܬܪܘܬܢܐ ܫܘܝܐ ܝܠܗ. ܐܝܐ ܙܘܝܬܐ ܘܐܝܐ ܙܘܝܬܐ ܬܪܘܬܢܐ ܫܘܝܐ ܕܗܘܝ. ܕܐܬܝܢ بعدين FG. FG ܡܛܠ FG ܝܠܗ ܓܢܝܬܐ ܒܚܕܐ ܙܘܝܬܐ ܝܠܗ، ܠܐ ܝܠܗ ܐܘܦܩܝܬܐ ܘܠܐ ܝܠܗ ܥܡܘܕܝܬܐ، ܓܢܝܬܐ ܒܙܘܝܬܐ ܦܝܫܐ ܬܪܝ ܡܪܟܒ̈ܐ، ܡܪܟܒܐ ܥܡܘܕܝܐ، ܡܪܟܒܐ ܐܘܦܩܝܐ. ܡܪܟܒܐ ܥܡܘܕܝܐ، ܗܘ ܕܝܠܗ ܫܒܒܐ ܕܙܘܝܬܐ، ܦܝܫ FG cosine theta ܕܐܡܪܚ ܫܡܐ ܕܝܗ. ܘܗܘ ܡܪܟܒܐ ܐܚܪܢܐ ܕܝܠܗ ܒܪܩܘܒܠܝܐ ܕܙܘܝܬܐ، ܗܘ ܦܝܫ ܒܪܩܘܒܠܝܐ ܕܙܘܝܬܐ، ܗܘ ܕܐܡܪܚ FG sine theta. ܐܟܐ FN ܐܝܐ ܝܠܗ FN. FN ܐܝܐ ܝܠܗ. FN ܗܡܫܐ ܝܠܗ ܚܝܠܐ ܥܡܘܕܝܐ ܝܠܗ، ܚܝܠܐ ܥܡܘܕܝܐ ܥܠ ܫܛܚܐ. ܚܝܠܐ ܥܡܘܕܝܐ، ܙܘܝܬܐ ܥܡܘܕܝܐ ܝܠܗ ܥܠ ܫܛܚܐ. ܙܘܝܬܐ ܥܡܘܕܝܐ ܝܠܗ، ܝܥܢܝ ܕܐܬܝܢ ܡܟܡܠܝܢ ܐܘܐ ܗܠ ܬܡܐ، ܙܘܝܬܐ ܙܘܝܬܐ ܒܝܠܗ ܒܝܠ ܕܐܘܐ ܫܛܚܐ ܙܘܝܬܐ ܥܡܘܕܝܬܐ ܝܠܗ. ܐܢ ܚܪܝܬܘܢ ܗܙܐ ܒܕܝ ܙܘܝܬܘܢ ܦܝܫܐ ܥܡܘܕܝܬܐ. ܬܡܐ ܕܐܬܝܢ ܦܠܛܝܢ FN ܝܠܗ FG cosine theta. FN ܝܠܗ FG cosine theta. ܐܝܐ FG sine theta ܝܠܗ ܗܘ ܝܠܗ ܕܫܒܩܐ ܓܘܫܡܐ ܨܠܐ. ܝܥܢܝ ܝܠܗ ܗܘ ܚܝܠܐ ܕܝܠܗ ܫܒܩܐ ܠܗ ܓܘܫܡܐ ܨܠܐ. ܐܘܐ FG sine theta ܫܘܐ ܡܘܕܝ، بعدين ܦܠ ܫܪܚܢ ܦܫܩܢ ܠܐܟܐ ܫܘܐ ܚܝܠܐ ܕܚܝܟܬܐ ܠܥܠ، ܗܘ ܕܐܡܪܚ FK، ܗܘ ܕܐܡܪܚ FK. ܐܘܐ ܝܠܗ ܚܝܠܐ ܥܡܘܕܝܐ. ܐܘܐ ܝܗܘܐ ܚܝܠܐ ܥܡܘܕܝܐ. ܕܐܬܚ ܗܠ ܕܐܝܐ ܚܝܠܐ ܐܚܪܢܐ، ܗܘ ܕܐܡܪܝ ܠܗ ܚܝܠܐ ܕܚܝܟܬܐ. ܗܠܒܬ ܓܘ ܕܐܝܐ ܥܕܢܐ ܕܝܢܐ ܦܝܫܐ ܦܫܩܢ ܠܘܟܘܢ ܚܕܟܡܐ ܒܘܬ ܚܝܠܐ ܕܚܝܟܬܐ، ܩܕ بعدين ܫܪܚ ܚܕܟܡܐ ܫܘܐܠ̈ܐ ܐܠܗ ܕܝܗ. ܚܝܠܐ ܕܚܝܟܬܐ. ܚܝܠܐ ܐܚܪܢܐ، ܗܘ ܕܝܠܗ ܚܝܠܐ ܕܚܝܟܬܐ. ܚܝܠܐ ܕܚܝܟܬܐ. ܗܠܒܬ ܚܝܠܐ ܕܚܝܟܬܐ ܐܦ ܗܘ ܚܕ ܚܝܠܐ ܝܠܗ ܬܪܨ ܒܝܠ ܬܪܝ ܓܘܫܡ̈ܐ. ܐܝܡܢ ܚܕ ܓܘܫܡܐ ܗܘܐ ܡܘܬܒܐ ܥܠ ܚܕ ܓܘܫܡܐ ܐܚܪܢܐ، ܐܘ ܚܕ ܓܘܫܡܐ ܗܘܐ ܓܘܓܐ ܒܪܫܐ ܕܚܕ ܓܘܫܡܐ ܐܚܪܢܐ، ܐܘ ܚܕ ܫܛܚܐ، ܡܨܚ ܕܐܡܪܚ ܬܪܨ ܒܝܠ ܕܐܢܝ ܬܪܝ ܓܘܫܡ̈ܐ، ܒܝܠ ܫܛܚܐ ܕܐܢܝ ܬܪܝ ܓܘܫܡ̈ܐ، ܡܨܚ ܕܐܡܪܚ ܒܝܠ ܫܛܚܐ ܕܐܢܝ ܬܪܝ ܓܘܫܡ̈ܐ، ܫܛܚܐ ܕܝܠܗ ܓܝܫܐ ܚܕܕܐ ܕܐܢܝ ܬܪܝ ܓܘܫܡ̈ܐ، ܚܕ ܚܝܠܐ، ܐܡܪܝ ܠܗ ܚܝܠܐ ܕܚܝܟܬܐ. ܐܘܐ ܚܝܠܐ ܕܚܝܟܬܐ ܝܠܗ ܥܘܙܝܐ ܝܠܗ. ܥܘܙܝܐ ܝܠܗ ܥܒܕܐ ܚܕ ܓܘܫܡܐ ܕܪܩܘܒܠ ܙܘܥܐ ܕܓܘܫܡܐ ܐܚܪܢܐ. ܕܪܩܘܒܠ ܙܘܥܐ ܕܓܘܫܡܐ ܐܚܪܢܐ، ܐܘܐ ܝܠܗ ܚܝܠܐ ܕܚܝܟܬܐ. ܗܠܒܬ ܚܝܠܐ ܕܚܝܟܬܐ ܦܝܫ ܬܪܝ ܐܕܫ̈ܐ، ܚܕ ܡܢܗ ܐܡܪܝ ܠܗ ܚܝܟܬܐ ܕܫܠܝܘܬܐ. ܐܝܡܢ ܗܘܝܐ ܚܝܟܬܐ ܕܫܠܝܘܬܐ؟ ܐܝܡܢ ܕܗܘܐ ܓܘܫܡܐ ܕܗܘܐ ܫܠܝܐ. ܝܥܢܝ ܒܐܬܝܐ ܝܠܗ ܚܕ ܚܝܠܐ، ܡܓܪܘܒܐ ܝܠܗ ܚܕ ܓܘܫܡܐ ܡܓܘܓܐ، ܐܠܐ ܗܘ ܓܘܫܡܐ ܗܘ ܫܠܝܐ، ܠܐ ܝܠܗ ܓܘܓܐ. ܡܐܟ ܓܘ ܐܣܟܝܡܐ 3.12. ܓܘ ܐܠܦ، ܐܝ ܐܠܦ ܕܐ ܚܒܫܬܐ ܕܐܝܬ ܫܟܠܐ ܓܘܗ ܕܝܗ، ܚܕ ܡܢܕܝ ܓܘܗ ܕܝܗ ܡܐܟ عصير ܝܠܗ مثلا، ܕܒܐ ܕعصير ܝܠܗ، ܐܘ ܚܒܫܬܐ ܕعصير ܝܠܗ، ܚܕ ܛܘܦܣܐ ܡܘܬܒܐ ܥܠ ܕܐ ܛܘܠܝܬܐ، ܒܐܬܝܐ ܝܠܗ ܓܘ ܒܝܬܐ، ܚܙܝܬܘܢ ܒܐܬܝܐ ܝܠܗ ܒܐܝܕܐ، ܓܪܘܒܐ ܝܠܗ دفع، ܓܪܘܒܐ ܙܝܦܐ، ܐܟܐ ܬܪܨ ܚܝܠܐ ܕܚܝܟܬܐ. ܐܟܐ ܐܢ ܠܐ ܗܘܐ ܚܕ ܚܝܠܐ ܒܪܝܐ ܬܥܒܕ ܓܘܗ ܕܝܗ، ܠܐ ܗܘܐ ܠܢ ܚܝܠܐ ܕܚܝܟܬܐ. ܠܐ ܗܘܐ ܠܢ ܚܝܠܐ ܕܚܝܟܬܐ. ܝܥܢܝ ܓܘܫܡܐ، ܩܐ ܛܘܦܣܐ ܓܘܫܡܐ ܗܘܠܗ ܡܘܬܒܐ ܥܠ ܚܕ ܛܘܠܝܬܐ، ܘܠܝܬܢ ܚܕ ܚܝܠܐ ܐܚܪܢܐ ܬܥܒܘܕܐ ܓܘܗ ܕܝܗ، ܬܡܐ ܚܝܠܐ ܕܚܝܟܬܐ ܠܝܬܢ، ܣܝܦܪ ܝܠܗ. ܐܝܡܢ ܡܫܪܐ ܬܪܨܐ ܚܝܠܐ ܕܚܝܟܬܐ؟ ܐܝܡܢ ܕܐܬܝ ܚܕ ܚܝܠܐ ܒܪܝܐ، مثلا، ܐܝܐ ܚܒܫܬܐ ܗܘܠܗ ܡܘܬܒܐ ܥܠ ܛܘܠܝܬܐ، ܘܠܝܬܢ ܚܕ ܚܝܠܐ ܕܥܒܕܝ ܠܗ ܕܝܗ، ܐܟܐ ܚܝܠܐ ܕܚܕܟܬܐ ܠܝܬܢ. ܐܢ ܐܬܝ ܡܓܪܒܝ ܙܦܝܢܐ ܒܐܝܕܝ ܐܘ ܓܪܫܝܢܐ ܒܚܕ ܡܢܕܝ، ܐܟܐ ܬܪܨܝ ܚܝܠܐ ܕܚܕܟܬܐ. ܐܝܡܢ ܕܗܘܝܐ ܫܠܝܬܐ ܐܝܐ ܚܒܫܬܐ ܝܢ ܡܨܚ ܕܐܡܪܚ ܐܘܐ ܓܘܫܡܐ ܝܢ ܗܘܐ ܫܠܝܐ ܘܐܝܬܢ ܚܕ ܚܝܠܐ ܒܪܝܐ ܕܥܒܕܐ ܓܘܗ ܕܝܗ، ܬܡܐ ܬܪܨܝ ܚܝܠܐ ܕܚܕܟܬܐ ܕܫܠܝܘܬܐ ܐܡܪܝ ܠܗ. ܐܘ ܕܝܠܗ ܚܕ ܥܘܙܝܐ ܝܠܗ ܕܪܩܘܒܠ ܕܗܘ ܚܝܠܐ ܒܪܝܐ ܕܝܠܗ ܬܥܒܘܕܐ ܐܠܗ ܕܓܘܫܡܐ، ܕܝܠܗ ܬܥܒܘܕܐ ܐܠܗ ܕܓܘܫܡܐ. ܐܚܪܢܐ ܐܡܪܝ ܠܗ ܚܕܟܬܐ ܙܘܥܝܬܐ. ܚܕܟܬܐ ܙܘܥܝܬܐ ܐܝܡܢ ܡܫܪܐ ܓܘܫܡܐ ܒܓܘܓܐ، ܒܙܘܥܐ. ܗܝܓܗ ܬܪܨܝ ܚܕ ܥܘܙܝܐ ܐܚܪܢܐ، ܚܕ ܡܟܠܝܬܐ ܐܡܪܚ، ܐܘ ܥܘܙܝܐ ܝܠܗ ܡܟܠܝܬܐ ܝܠܗ ܕܪܩܘܒܠ ܕܗܘ ܚܝܠܐ ܕܝܠܗ ܬܥܒܘܕܐ ܐܠܗ ܕܝܗ ܡܢ ܓܒܐ ܕܚܕ ܓܘܫܡܐ ܐܚܪܢܐ ܐܘ ܚܕ ܡܢܕܝ ܐܚܪܢܐ. ܐܘܐ ܐܡܪܝ ܠܗ ܚܝܠܐ ܕܚܕܟܬܐ. ܗܠܒܬ ܚܝܠܐ ܕܚܕܟܬܐ ܕܐܡܝܪܝ ܬܪܨ ܒܝܠ ܬܪܝ ܓܘܫܡ̈ܐ، ܓܪܓ ܗܘܝ ܠܝ ܬܪܝ ܓܘܫܡ̈ܐ. ܐܢܝ ܬܪܝ ܓܘܫܡ̈ܐ ܓܝܫܝ ܚܕܕܐ ܒܫܛܚܐ، ܒܫܛܚܝ ܓܝܫܝ ܚܕܕܐ، ܝܥܢܝ ܒܝܠ ܬܪܝ ܫܛܚ̈ܐ ܡܚܕܝܐ. ܦܬܘܣܐ ܐܘ ܐܝܬ ܐܘ ܓܘܫܡܐ ܝܠܗ، ܘܓܘܫܡܐ ܐܚܪܢܐ، ܚܕ ܓܘܫܡܐ ܫܠܝܐ ܝܠܗ، ܗܘܠܗ ܟܠܝܐ، ܡܨܚ ܕܐܡܪܚ، ܓܘܫܡܐ ܐܚܪܢܐ ܗܘܠܗ ܓܘܓܐ ܒܪܫܐ ܕܝܗ. ܗܘܠܗ ܓܘܓܐ ܒܪܫܐ ܕܝܗ. ܚܙܝܐ ܝܬܘܢ؟ ܐܟܐ ܬܪܨ ܚܝܠܐ ܕܚܕܟܬܐ ܒܝܠ ܬܢܝ ܬܪܝ ܓܘܫܡ̈ܐ. ܐܘܐ ܐܡܪܝ ܠܗ ܚܝܠܐ ܕܚܕܟܬܐ. ܗܠܒܬ ܕܪܫܐ ܬܠܬܐ ܡܟܡܠܢ ܠܗ ܚܝܠܐ ܕܚܕܟܬܐ ܡܘܕܝ ܝܠܗ، ܬܢܝ ܚܕܟܡܐ ܩܢܘܢ̈ܐ ܒܘܬ ܚܝܠܐ ܕܚܕܟܬܐ، ܚܕܟܡܐ ܕܘܪ̈ܫܐ، ܘܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ.